ເປັນຂ່າວດີສຸດເລີຍພີ່ນ້ອງ, ວັນທີ 27 ເດືອນ 5 2026 ທີ່ຜ່ານມາ, ທັງທີມງານກູ້ໄພຈາກປະເທດໄທ ແລະ ວິຊາການຈາກປະເທດຟິນແລນ ເຂົ້າໄປຊ່ວຍເຫຼືອພີ່ນ້ອງຄົນລາວທັງເຈັດຄົນທີ່ຕິດຢູ່ໃນຖ້ຳ ເພື່ອເຂົ້າໄປຮ່ອນຄຳຢູ່ໃນຖ້ຳ ເຂດເມືອງລ້ອງຊານ ແຂວງໄຊສົມບູນ ຕັ້ງແຕ່ວັນທີ 20 ເດືອນ 5 2026 ເປັນຕົ້ນມາເນາະ. ພວກເຮົາຄົນລາວທັງປະເທດກໍໄດ້ຕິດຕາມຂ່າວ ພາຍຫຼັງທີ່ຮູ້ຂ່າວວ່າ ມີພີ່ນ້ອງຄົນລາວເຂົ້າໄປຂຸດຄົ້ນຄຳຢູ່ໃນຖ້ຳ ເຂດບ້ານພັນໄຊ ເມືອງລ້ອງຊານ ແຂວງໄຊສົມບູນ ນັບແຕ່ວັນທີ 20 ເປັນຕົ້ນມາເນາະ. ໄດ້ເຫັນພີ່ນ້ອງຂອງເຂົາເຈົ້າຫັ້ນໄດ້ໄລຟ໌ສົດ ແລະ ອອກຂ່າວຕະຫຼອດວ່າ ຫຍຸ້ງຍາກໃນການເຂົ້າໄປຊ່ວຍເຫຼືອ ເຂົ້າໄປກອບກູ້ ເພາະວ່າຊ່ວງນັ້ນຈະມີຝົນຕົກມາຕະຫຼອດເນາະ ເຮັດໃຫ້ນ້ຳນີ້ຖ້ວມໃນປາກຖ້ຳ ແລະ ພີ່ນ້ອງຢູ່ໃນຫັ້ນອອກມາບໍ່ໄດ້. ຂ່າວດັ່ງກ່າວໄດ້ດັງໄປທົ່ວປະເທດ ແລະກະດັງໄປຮອດປະເທດໄທເນາະ. ເຮົາຈະເຫັນທີມງານຈາກນະຄອນຫຼວງວຽງຈັນເນາະ ກໍເຂົ້າໄປຊ່ວຍເຫຼືອ ທີມງານກູ້ໄພເຂົ້າໄປຊ່ວຍເຫຼືອພວກພີ່ນ້ອງດັ່ງກ່າວເນາະ. ກໍຖືວ່າພົບຄວາມຫຍຸ້ງຍາກຫຼາຍພີ່ນ້ອງ ເພາະວ່າຖ້ຳຫັ້ນມັນມີແຕ່ນ້ຳ ແລ້ວກໍມີຊາຍຕົມອັດຮູຖ້ຳເລີຍພີ່ນ້ອງ ບໍ່ມີຄວາມສາມາດເຂົ້າໄປໄດ້ ເພາະວ່າມັນຂາດບຸກຄະລາກອນ ແລະ ຊ່ຽວຊານ ພ້ອມທັງອຸປະກອນຮັບໃຊ້ຕ່າງໆ. ສະນັ້ນ ທາງປະເທດລາວ ຖືວ່າທາງການນຳຂອງປະເທດລາວກໍໄດ້ເຮັດໃບສະເໜີເຖິງສະມາຄົມກູ້ໄພສາຍທານຈາກປະເທດໄທໃຫ້ມາຊ່ວຍເຫຼືອ ເພາະວ່າທາງປະເທດລາວນີ້ຂາດບຸກຄະລາກອນ ແລະ ຊ່ຽວຊານ ແລະ ທັງວັດຖຸອຸປະກອນຮັບໃຊ້ຕ່າງໆເນາະ. ຈາກນັ້ນກໍມີຂ່າວດີການຕອບຮັບຈາກໜ່ວຍງານກູ້ໄພດັ່ງກ່າວ ກໍໄດ້ເດີນທາງມາເຖິງນະຄອນວຽງຈັນ ທັງເຈົ້າໜ້າທີ່ທາງຝັ່ງລາວເຮົາກໍໄດ້ຮັບຕ້ອນ ແລ້ວກະນຳສົ່ງທີມງານດັ່ງກ່າວ ໂດຍຂຶ້ນຍົນເຮລິຄອບເຕີພີ່ນ້ອງ ສົ່ງໄປຮອດເຂດຈຸດໝາຍດັ່ງກ່າວ ກໍຄືເຂດບ້ານພັນໄຊ ເມືອງລ້ອງຊານ ແຂວງໄຊສົມບູນເນາະ. ຈາກນັ້ນພວກເຮົາກໍໄດ້ຕິດຕາມໂດຍມາຕະຫຼອດ ເບິ່ງວ່າທີມງານກູ້ໄພຂອງປະເທດໄທເພິ່ນຈະມີຄວາມສາມາດສ່ຳໃດເນາະ. ຖືວ່າພາຍຫຼັງທີ່ໄປຮອດແລ້ວ ທີມງານກູ້ໄພດັ່ງກ່າວກໍໄດ້ສຳຫຼວດປາກຖ້ຳ ຮູຖ້ຳຕ່າງໆ ມີຄວາມຫຍຸ້ງຍາກຫຼາຍພີ່ນ້ອງ ແລ້ວກໍມີຄວາມສ່ຽງຫຼາຍເນາະ. ເຮົາຢາກໃຫ້ພີ່ນ້ອງໄດ້ເບິ່ງຄວາມຫຍຸ້ງຍາກ ອຸປະສັກຕ່າງໆໃນຖ້ຳ ມັນມີຄວາມສ່ຽງແນວໃດ ຫຍຸ້ງຍາກສ່ຳໃດ ມັນຄັບແຄບສ່ຳໃດ ມັນບໍ່ຄືຖ້ຳທົ່ວໄປພີ່ນ້ອງເນາະ. ຢາກໃຫ້ທຸກຄົນເຂົ້າມາເບິ່ງພາບບັນຍາກາດນຳກັນເນາະ. ເອົາ. ໄປກ່ອນເລີຍ ໄປເອົາຖົງໃຫຍ່ເດີ. ປະມານຢູ່ 30 ແມັດຕິ ມັນລຸກນີ້ໄປເນາະ. ປະມານ 30 ແມັດນີ້ກໍຮອດຖົງໃຫຍ່. ເສີ່ຍງມາກເລີຍ. ມຸດ ມຸດໄປເລີຍ. ມາ. แบบนี้แล้วไปไหนต่อทีนี้ เดินไปอีก ເຈົ້າໜ້າທີ່ກູ້ໄພສະມາຄົມສາຍທານໄດ້ໂພສຄລິບລະຫວ່າງເຂົ້າໄປສຳຫຼວດຖ້ຳ ແລະ ບອກວ່າຄວາມໜັກຂອງພາລະກິດນີ້ ຄືຝົນຕົກລົງມາຕະຫຼອດ ທຳໃຫ້ລະດັບນ້ຳພາຍໃນຖ້ຳສູງຂຶ້ນ. ເຈົ້າໜ້າທີ່ທີ່ມາທຳງານຕ້ອງນອນພັກທີ່ໜ້າງານຕຣົງຈຸດເກີດເຫດເທົ່ານັ້ນ ເພາະວ່າການຈະຂຶ້ນເຂົາລົງເຂົາໄປຈຸດເກີດເຫດມີໄລຍະທາງ 4 ກິໂລເມດ ຕ້ອງໃຊ້ເວລາເດີນທາງ 1 ຊົ່ວໂມງກວ່າເຖິງ 2 ຊົ່ວໂມງ. ຄົນເນີ້ຍ ໂອ້ ອາຈານດ່າໂກງຂະໜາດວ່າ. ໂອ້ ນີ້ຄັບ ນາຍົກສະມາຄົມເມດຕາທຳທິບພະຍະສະຖານ ເຕັກກາຊີງົວເກາະ ຈັງຫວັດກາລະສິນ ເຈົ້າພາບ. ອາຈານ ຜົມປວດໂຕດວ່າ. ຢ່າໂຕດເດ້ ກຳລັງຊິເວົ້າຢູ່ ເດ້ ມັນໂຕດໄດ້ຫວາ. ອັນນີ້ຂຶ້ນຂຽວ ອັນນີ້ໂອເວີຂຶ້ນຕິດ ຖ້າມັນໄມ່ແດງໄມ່ເປັນໄລ. ໃນທີ່ສຸດກໍບໍ່ເໜືອຄວາມພະຍາຍາມພີ່ນ້ອງ. ທັງທີມງານກູ້ໄພປະເທດໄທ ແລະກະຊ່ຽວຊານຈາກປະເທດຟິນແລນເນາະ ກໍສາມາດເຂົ້າໄປພົບພີ່ນ້ອງທັງຫ້າຄົນ ອີກສອງຄົນຍັງບໍ່ຮູ້ເນາະ ແຕ່ພົບຢູ່ຫັ້ນຫ້າຄົນແລ້ວພີ່ນ້ອງ ທີ່ນັ່ງລໍຄອຍການຊ່ວຍເຫຼືອຄົນຂ້າງນອກເນາະ. ເຂົາເຈົ້າເຫັນໜ່ວຍງານກູ້ໄພເຂົ້າມາຮອດ ເຂົາເຈົ້າກໍຮ້ອງໄຫ້ເລີຍພີ່ນ້ອງ ຮ້ອງໄຫ້ເລີຍເນາະ. ແຕ່ວ່າເຂົາເຈົ້າຍັງມີແສງສະຫວ່າງ ມີໂຄມຕິດຫົວຫັ້ນຍັງຢູ່ພີ່ນ້ອງ ຍັງໃຊ້ໄດ້ຢູ່ເນາະ. ເຮົາຄິດວ່າເຂົາຢູ່ຫັ້ນຕະຫຼອດທັງຫ້າຫົກຄືນ ນຶກວ່າໂຄມໄຟທີ່ເຂົາເຈົ້າຕິດຢູ່ຫົວຫັ້ນອາດຈະໝົດໄປແລ້ວເນາະ ແຕ່ວ່າຍັງມີຢູ່ ຍັງເຫັນແສງຢູ່ພີ່ນ້ອງເນາະ. ຢາກໃຫ້ທຸກຄົນເຂົ້າເບິ່ງຄລິບນຳກັນ ຕອນເວລາທີ່ເຂົາເຈົ້າ ໜ່ວຍງານມາພົບພໍ້ຄັ້ງທຳອິດເລີຍພີ່ນ້ອງ ເຂົາເຈົ້າຈະຮູ້ສຶກແນວໃດເນາະ. ผมชื่อเบนซ์นะ ผมชื่อเบนซ์ เป็นคนไทย มาช่วยทุกคนนะ เดี๋ยวเราจะหาวิธีช่วย ใจเย็นๆ โอเคไหม โอเค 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 คราวนี้ ชื่ออะไรครับ ชื่อมืด ชื่อมืดนะครับ อาการเป็นยังไงบ้างครับ อาการตอนนี้หิวข้าวมาก ไม่มีแรงเลย โอเค แล้วมีเจ็บป่วยอะไรไหม ไม่ ไม่ ไม่มีนะ โอเค คนต่อไปครับ ชื่ออะไรครับ ชื่อเลน ชื่อเลน อาการเจ็บป่วยอะไรไหม ບໍ່ມີອາການເຈັບປ່ວຍ ມີແຕ່ຫິວເຂົ້າສຸດໆເລີຍ ຫິວເຂົ້າສຸດ ໂອເຄ ດີໃຈຫຼາຍຄົນໄທມາ ໂອເຄ ຄົນຕໍ່ໄປຊື່ອະໄລຄັບ ຊື່ອີຄັບ ຊື່ອີ ມີອາການເຈັບປ່ວຍອະໄລໄໝຄັບ ໄມ່ມີຄັບ ມີແຕ່ຫິວເຂົ້າ ໂອເຄ ຄ່ອຍໆດື່ມ ຄ່ອຍໆດື່ມ ທີລະໜ້ອຍ ໂອເຄ ຄົນຕໍ່ໄປຊື່ອະໄລຄັບ ຄຳຄັບ ຄຳຄັບ ເຈົ້າ ມີອາການເຈັບປ່ວຍອະໄລໄໝຄັບ ມີແຕ່ອ່ອນເພຍຄັບ ໂອເຄ ໂອເຄ ຊື່ອະໄລຄັບ ສະຫວັດດີຄັບ ສະຫວັດດີ ຊື່ອິງຄັບ ຄັບ ມີອາການເຈັບປ່ວຍອະໄລໄໝຄັບ ໄມ່ມີຄັບ ໂອເຄ ບາດນີ້ຈະໃຫ້ພີ່ນ້ອງມາເບິ່ງຄລິບ ຕອນໜ່ວຍງານກູ້ໄພເຂົ້າໄປເຈີ ເຂົ້າໄປພົບພີ່ນ້ອງທັງຫ້າຄົນທີ່ນັ່ງລໍຄອຍຢູ່ຫັ້ນ ໄດ້ສົ່ງສັນຍານ ສົ່ງໂທລະພາບ ສົ່ງພາບອອກມາຂ້າງນອກ ຄົນຂ້າງນອກທີ່ເຝົ້າລໍຄອຍຕິດຕາມຄົນຂ້າງໃນ ໄດ້ຂ່າວວ່າໄດ້ພົບຄົນທີ່ຕິດຢູ່ໃນຖ້ຳຫັ້ນແລ້ວ ຄວາມຮູ້ສຶກຄົນຢູ່ຂ້າງນອກເປັນແນວໃດ? ເບິ່ງຄລິບນຳກັນພີ່ນ້ອງ. ເຈີແລ້ວຄັບ ເຮົາພົບແລ້ວຄັບ ເຮົາພົບແລ້ວຄັບ. ເຮົາເຈີແລ້ວຄັບ. ເຈີແລ້ວ ເຈີແລ້ວ ມີຊີວິດຮອດ. ໂອ້ຍ ເຈີແລ້ວ ໂອ້ຍ. ຄົນລາວທັງປະເທດ ຂໍຂອບອົກຂອບໃຈຢ່າງລົ້ນເຫຼືອມາຍັງທີມງານຈາກປະເທດໄທ ແລະ ຊ່ຽວຊານຈາກປະເທດຟິນແລນທີ່ສຸດເລີຍເນາະ. ຂອບໃຈທີ່ສຸດເລີຍ ທີ່ເຫັນພວກເຈົ້າມີນ້ຳໃຈມະນຸດສະທຳ, ເຫັນພວກເຈົ້າມີຈິດໃຈກ້າຫານກ້າແກ່ນ, ສຸມທຸກສະຕິປັນຍາ ເຂົ້າໄປຊ່ວຍເຫຼືອພີ່ນ້ອງທັງເຈັດຄົນທີ່ຕິດຢູ່ໃນຖ້ຳຫັ້ນ ຈົນເຫັນຈົນພົບພີ່ນ້ອງເນາະ. ໝູ່ເຮົາຄົນລາວທັງປະເທດກໍບໍ່ມີຫຍັງຊິດີໃຈຂອບໃຈເໜືອສິ່ງໃດອີກເນາະ. ກໍຂອບໃຈອີກເທື່ອໜຶ່ງມາຍັງທີມງານຈາກປະເທດໄທ ແລະ ຊ່ຽວຊານຈາກປະເທດຟິນແລນເນາະ. ຄົນລາວຄົນໄທພີ່ນ້ອງກັນພີ່ນ້ອງ ຮັກແພງກັນ ໄປພຸ້ນກິນປາ ມາພີ້ກິນເຂົ້າ ຂ້ອຍແລະເຈົ້າ ເຮົາແລະສະຫາຍ ຮັກແພງກັນຕະຫຼອດໄປເດີທຸກຄົນເດີ. ຜົນສຳເລັດໃນຄັ້ງນີ້ໄດ້ເຮັດໃຫ້ພີ່ນ້ອງປະຊາຊົນລາວດີອົກດີໃຈທີ່ສຸດເລີຍ ຫາອັນໃດປຽບບໍ່ໄດ້ພີ່ນ້ອງ. ແລະກໍມີຫຼາຍປັດໄຈທີ່ຊ່ວຍສະໜັບສະໜູນໃນການເຂົ້າຊ່ວຍເຫຼືອຄັ້ງນີ້ ບໍ່ວ່າຈະເປັນພໍ່ແມ່ພີ່ນ້ອງປະຊາຊົນໃນເຂດໝູ່ບ້ານດັ່ງກ່າວ ແລະກໍມີທັງໜ່ວຍງານ ຫຼາຍໜ່ວຍງານ ຕຳຫຼວດ ທະຫານ ແລະກໍມີພາກທຸລະກິດ ບຸກຄົນ ເຂົ້າໄປຊ່ວຍເຫຼືອ ເຂົ້າໄປສະໜັບສະໜູນ ບໍ່ວ່າຈະເປັນອາຫານ ເຄື່ອງດື່ມ ວັດຖຸກຳລັງຕ່າງໆເນາະ. ສິ່ງສຳຄັນທີ່ສຸດກໍຄື ທາງພາກລັດ ອຳນາດການປົກຄອງ ຂັ້ນການນຳຂອງເມືອງຂອງແຂວງ ສຳຄັນກໍຄື ທ່ານປະທານຄະນະກຳມະການປົກຄອງແຂວງໄຊສົມບູນ ກໍຄືທ່ານ ພົນຈັດຕະວາ ບົວພັນ ອິນທະປັນຍາ ໄດ້ລົງຕິດຕາມ ແລະ ໃຫ້ຄວາມສຳຄັນຕໍ່ງານນີ້ຫຼາຍທີ່ສຸດເນາະ.